ཏེ་མར་རྡོ་གི་འོག་ལས་སྦེ་ཕྱི་ཁར་འཐེན་ཞིནམ་ལས་ལོང་ཞིནམ་ལས་སྦུལ་མས་པ། ཨ་ནཱ་ལོང་སྦེ་བལྟ་དོ་ཨིན་ཟེར་ལོ། ད་ཨ་ནཱ་ལས་ཕར་སྦེ་མཇལ་བ་ཅིན་ཨ་ཕ་གུ་རུ་རིན་པོ་ཆེ་མཇལ་འོང་ལགས། སྐུ་ཕྱི་ཁར་བཏོན་ཏེ་ཁོང་སྐུ་རྒྱབ་མ་ནི་ལགས། ལགས་སོ། ཨ་ནི་ག་ཡ་ཨོ། ལགས་སོ། ཚེས་བཟང་དུས་བཟང་རང་སྐྱེ་བ་ལེགས་ཤོམ་ཅན་གྱི་ཕོ་མོ་ཚུ་གིས་ཨ་ནཱ་ལས་མར་བདུད་རྩི་འབབ་ས་མཇལ་ཚུགས་ཟེར་མས་པ་ལགས། སོ། ཨ་ནཱ་མཇལ་ལགས། ད་ག་མཆོད་རྟེན་ལགས། ད་ལྷ་ཁང་གི་ལགས་ལགས། ཡ་ད་ཤུ་འཆམ་ར་འཆམ་འཁྲབ་ས། ཨ་ནི་མས་པ་ལགས། དུས་རབས་དགུ་པ་ནང་ལུ་ཏེ་གུ་རུ་རིན་པོ་ཆེ་ནཱ་བྱོན་ཞིནམ་ལས་གནས་བྱིན་གྱིས་བརླབས་བཞག་སྦེ་བྱོན་སོ་ནུག་པ་ལགས། ཏེ་གུ་རུ་རིན་པོ་ཆེ་གནས་བྱིན་གྱིས་བརླབས་བཞག་བྱོན་ཞིནམ་ལས་ཏེ་ཨ་ནི་གི་དུས་རབས་དགུ་པ་རྫོགས་རིམ་ཅིག་ཁ་ལས་དེ་ལས་བོད་ཀྱི་རྒྱལ་པོ་ཁྲི་སྲོང་ལྡེ་བཙན་གྱི་སྲས་ལྷ་སྲས་གཙང་མ་ཟེར་མི་འདི་བྱོན་ནུག་པ་ནཱ་ལུ་ལགས། འཇམ་མཁར་ལུ་བྱོན་བྱོནམ་མས་པ། འཇམ་མཁར་བྱོན་ཞིནམ་ནཱ་ལུ་གཡུས་ཚན་གྱི་མི་མིན་ནུག་པ། དེ་ཁ་ལས་འཇམ་མཁར་མི་སེར་སྡེ་པ་མི་སེར་སྡེ་པ་ཅན་དང་གཅིག་ཁར་འབྲེལ་བ་འཐབ་ད་ལུ་ཏེ་ཨ་ནི་ལྷ་སྲས་གཙང་མ་གིས་གསུངས་གསུངསམ་མས་ཁོང་ལུ་ལགས། ཨ་ནཱ་སྒོམ་ཕུག་མས། དེ་ཁ་ལས་སྒོམ་ཕུག་གནས་ལགས། སྐོར་ར་མིན་འདུག་པ་ལགས། སྒོམ་ཕུག་གནས་ཨོ་རྒྱན་གུ་རུ་རིན་པོ་ཆེ་གི་སྦས་གནས་ཁྱད་པར་ཅན་ཅིག་ཨིན་པས། ཏེ་ང་ཨ་ནཱ་ལུ་ཕྱག་དང་མཆོད་པ་ཕུལ་ཏེ་གིས་ཐུན་བཏང་སྡོད་དགོ་པས། ཏེ་ཁྱེད་ཚུ་གིས་ང་ལུ་མཆོད་ཁང་ཆུང་ཀུ་ཅིག་རྐྱབ་བྱིན་ཚུགས་ག་ཟེར་གསུངས་གསུངསམ་མས་ལོ་ལགས། དེ་འབདཝ་ད་འཇམ་མཁར་མི་སེར་ཚུ་གིས་འཇམ་ལགས་ཟེར་སླབ་ལོ་ཟེར་ལོ་ལགས། ཡ་ད་རིས་ལས་འགོ་བཙུགས་ཏེ་ཁྱེད་ཀྱི་མིང་འདི་འཇམ་མཁར་ཟེར་སླབ་སྨ་རེ་ཟེར་ཁོ་གིས་བཏགས་བཏགསཔ་ཨིན། ཧེ་མ་མིང་གཞན་ཅིག་འདུག་པ་ལགས། གཞན་ཅིག་འདུག་སོ་སོ། ཏེ་འཇམ་མཁར་ཟེར་ཁོ་གིས་བཏགས་བཏགསཔ་ཨིན་ཟེར་ལོ། ཨ་ནི་ལྷ་སྲས་གཙང་མ་གིས་ལགས། དེ་ལས་ཨ་ནི་འཇམ་མཁར་པ་ཚུ་གིས་ནཱ་འོང་སྦེ་ལྷ་ཁང་ཆུང་ཀུ་ཅིག་བཞེངས་ཁོ་ལུ་ཕུལ་ཕུལཝ་ཨིན་ཟེར་མས་པ་ལགས། ཨ་ནི་ལྷ་སྲས་གཙང་མ་ལུ། དེ་ལས་ཨ་ནི་ཁོ་ནཱ་བཞུགས་ཞིནམ་ལས་ཏེ་ཁོ་གིས་སྦེ་ནི་ཨ་ནི་དང་ཨ་ནི་ཟེར་ཟླ་བ་གཉིས་པ་ལུ་དེ་ལས་ཟླ་བ་གཉིས་པའི་ཚེས་10ལུ་གོང་མ་སྐོར་ར་ཟེར་ཁོ་གིས་བཙུགས་བཙུགསཔ་ཨིན་ཟེར་མས་པ་ལགས། དེ་སྒང་ལུ་ཁོ་ཨ་ནཱ་བྱོན་ཏེ་ཨ་ནཱ་མཆོད་ཁང་ཆུང་ཀུ་རྐྱབ་ཨ་ནི་བྱོན་ཏེ་བཞུགསཔ་ད་ལུ་ཏེ་ད་ལྟོ་ནང་ན་གི་གོང་མ་སྐོར་རའི་གནས་རྩ་ཆེ་ཏོག་ཨ་ནི་སྟོན་པའི་སྐུ་འདྲ་ཅིག་འདུག་མས་ནང་ན་ལགས། ཨ་ནི་གཏེར་སྟོན་པདྨ་གླིང་པ་གིས་ཙ་རི་རོང་པོ་ལས་བསྣམས་བྱོན་ཏེ་གིས་ནཱ་ལུ་ནཱ་ལུ་རྟེན་སྦེ་ཕུལ་ཕུལཝ་མས་པ་ལགས། སྟོན་པའི་སྐུ་འདྲ་ཆུང་ཀུ་ཅིག་གའུ་ནང་ལུ་ཨ་ནི་ལགས། ཨ་ནི་འདི་གཏེར་སྟོན་པདྨ་གླིང་པ་གིས་ཙ་རི་ལས་བསྣམས་བྱོན་ནི་ཨིན་ཟེར་མས་པ་ལགས། ཨ་ནི་ཕུལ། དེ་ལས་ཨ་ནི་ལྷ་ཁང་ཆུང་ཀུ་བཞེངས་ཕུལ་ཞིནམ་ལས་ཨ་ནི་ལྷ་ཁང་གི་མིང་འདི་ཡང་འཇམ་མཁར་པའི་ལྷ་ཁང་ཟེར་ཡོངས་གྲགས་ཡར་སོ་ནུག་པ་ས་ཅིག་ལགས། འཇམ་མཁར་པའི་ཕུལ་ཕུལ་ཟེར། འཇམ་མཁར་པའི་ལྷ་ཁང་ཟེར་ཡོངས་གྲགས་ཡར་སོ་ནུག། དེ་ལས་ཨ་ནི་ལས་ལྷ་ཁང་འདི་རྒྱ་སྐྱེད་འདི་ག་གིས་གནང་ཡི་ཟེར་བ་ཅིན་རྒྱལ་སྲས་བསྟན་འཛིན་རབ་རྒྱས་ཀྱི་སྐུ་སྲས་དང་པ་གིས་གནང་གནངམ་མས་ལགས། ལྷ་ཁང་རྒྱ་སྐྱེད་འདི་ཁོ་གིས་གནང་གནངམ་མས། ཏེ་ད་ལྟོ་ནང་ན་ལུ་གུ་རུ་རིན་པོ་ཆེ་དང་ཕྱག་སྟོང་སྤྱན་སྟོང་འདུག་མེན་ན་ལགས། ཨ་ནི་ཚུ་ཏེ་རྒྱལ་སྲས་བསྟན་འཛིན་རབ་རྒྱས་ཁོ་ར་གིས་གནང་གནངམ་མས། ཏེ་མར་ལྡེབས་རིས་ཡོད་པ་ལགས། ཨ་ནི་ལྡེབས་རིས་ཚུ་ཁོ་ཕྱག་བཟོ་ཁོ་ཚུ་གོང་མ་གིས་ཕྱག་བཟོ། ད་ལྷ་ཁང་འདི་ཉམས་བཅོས་ཤོར་ཏེ་ཡོད་པ་དེ་ལགས། ཉམས་བཅོས་ཤོར་ཏེ་ཡོདཔ་ད་ལུ་ཨ་ནི་ལྡེབས་རིས་འདི་ལོག་སྤོ་ཞིནམ་དེ་སྦེ་ལོག་རྒྱག་དགོ་པས་སྨོ། ཏེ་སྦྱང་དགོ་མས་དེ་ལགས། ད་འདི་སྤོ་ནི་འདི་ཨ་ནི་གནམ་མེད་ས་མེད་ནང་དུ་སོང་ད། ཁ་ཤས་མིན་འདུག་པ་དེ་ལགས། སྦྱང་དགོ། ཏེ་སྦྱང་ལེ་བལ་མིན་འདུག། ད་ཨ་ནི་འདུག་པ་ནི་ནང་འདི་ཁོ་ར་གིས་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་ཕྱག་བཟོ་མི་འདུག། ཨ་ནི་ནཱ་གི་ཏེ་རྟེན་ལེགས་ཤོམ་བརྩི་དགོ་མི་འདི་ཨ་ནི་མས་པ། དང་པོ་གི་རྟེན་ཨ་ནི་ནཱ་གི་ལགས་སོ། ཆུང་ངུ་འདི་ཁོ་གིས་བརྩི་དགོ་པ། ནཱ་གི་ནི་ཡ་ར་ད་ཨ་ནི་བྱུང་མི་འདི་ཨ་ནི་མས་ལགས། དེ་ལས་ཁོ་གིས་སྦེ་ཨ་ནི་ཕུལ་ཕུལཝ་མས། ད་ཨ་ནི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 ་ཟེར། དེ་ལས་ཟླ་བ་གཉིས་པ་ལུ་ཚེས་10ལུ་སྐོར་ར་རྐྱབ་ནི། དེ་ལས་གོང་མ་སྐོར་ར་ཟེར་ཨ་ནི་ར་ཁོ་གིས་འགོ་བཙུགས་བཙུགསཔ་མས་ལགས། ཧེ་མ་ནི་སྒོམ་ཕུག་གནས་ཅིག་ར་མས་ལགས། སྒོམ་ཕུག། ཨ་ནི་སྒོམ་གནང་མི་བྲག་ཕུག་ཨ་ནི་ཐོབ་ནི་འདི་ལགས། སྒོམ་གནང་མི་བྲག་ཕུག་འབད་ནི་སྒོམ་ཕུག་གནས་ཟེར་ཨ་ནི་ཐོབ་ཐོབཔ་མས། ནཱ་གི་ད་ཨ་ནེམ་ཅིག་མས། ལགས་སོ། བཀའ་དྲིན་ཆེ། སྒོམ་ཕུག་སྐོར་ར་ཞུ་ནི་ཡོད་ལགས། ད་ནང་ཁ་རོགས་ཁ་གནས་མཇལ་སྦེ་བཏང་ནི་ལོ་ཨིན་ལགས། ཨ་ལུ་གི་དངོས་གྲུབ་ཞུ་ཟེར། ཨ་ལུ་གི་དངོས་གྲུབ་ཞུ། ལགས་སོ། ཨ་ལུ་དངོས་གྲུབ་ཞུ་ནི་འདི་ཡང་ནང་ན་ལུ་གཏེར་སྟོན་པདྨ་གླིང་པ་རྡོ་རྗེ་འདུག་ལགས། ཨ་ནི་ལུ་གནས་འདི་བཏང་སྦེ་ནཱ་འོང་སྦེ་ཨ་ལུ་ཨིན་ཟེར་འབག་དགོ་མས་པ་ལགས། ཏེ་ཨ་ལུ་བུ་ཅིག་ཐོབ་ཟེར་མས། ཏེ་ཨ་ནི་ཏན་ཏན་སྦེ་གི་ཏེ་སྨོན་ལམ་འདི་རང་གིས་བཏབ་བཞག་དགོ་ཟེར་མས་པ་ལགས། ཨ་ལུ་ལུ་ག་དེ་འབོ་ནི་ན། ཅོག་ཁ་སྤྱོད་ལམ་འདི་ག་དེ་འབོ་ནི་ཨ་ནི་འདི་འབོ་འོང་ཟེར་མས་པ། རང་གིས་སྨོན་ལམ་གང་བཏབ་ཨིན་མས་ཨ་ནི་ལགས། ད་ཨ་ལུ་འདི་མ་དགོ་པ་ཅིན་ད་ཨ་ནི་འཐུ་འབག་སྦེ་ཏེ་འབད་ཚུགས་ན་བཟང་དུ་སྦེ་ཞིང་སྐོར་ར་རྐྱབ། འབད་མ་ཚུགས་མཆོད་རྟེན་སྐོར་ར་རྐྱབ་པ་ཅིན་རང་གི་སྡིག་པ་འདི་རིགས་ཚུ་དག་འོང་ཟེར་མས་པ་ལགས། ལགས་སོ་ལགས་སོ། དེ་ལས་ཡོངས་གྲགས་ལུ་བརྩི་བ་ཅིན་འདི་ཁོ་གིས་ཤིག་དང་ཨམ་སྲུ་ཤིག་ལགཔ་བཟུང་པ་ནི་འཐུ་ནི་འདི་ལགས། ལགཔ་ནི་ཚུ་གིས་འཐུ་ནི་ཡོད་ལགས། ཡོངས་གྲགས་ལུ་ད་ནི། དེ་ལས་ནི་ཁོ་གིས་གསུངས་ཏེ་ལྷམ་པ་གསུམ་སྦེ་བྱུང་ལགས། ཡ་འཐུ་ཞིནམ་ལས་ས་ག་ནི་སྤོ་ད་ལུ་སྐད་རྐྱབ་ཁོ་གིས། དེ་ལས་ས་ཁར་བཞག་བཞག་ས་ནི་པར་བལྟ་བ་ཅིན་འདི་རུ་སྐད་ཅིག་རྐྱབ། དེ་ལས་ཅིག་ས་ཁར་བཞག་བཞག་ནི་འདི་བལྟ་བ་ཅིན་སྐད་རྐྱབ། ཨ་ནི་མི་ནི་གསུངས། ཡ་ཨོམ་འཇམ་དབྱངས་དུང་ཕྱུར་ནང་ད་རྩ་རྒྱན་ཤོག་ཨ། རྩ་ཡི་བྱིན་རླབས། ཨ་ཐར་གྱི་འདུག་ན་ཁྱབ་སྟེ་ན། ནན་གི་ཏ་ལེ་ལ་ཀ་ཏང་རང་སྐོར་ར་ཕི་ལེ་རེ་བི་ལོ་ཝའི། ཀ་ཏང་རང་སྐོར་ར་ཕི་ལེ་རེ་བི་ལ། ཨོ་ལ། ཨེ་ལགས། ཏེ་ཨ་ནི་ལས་ཏེ་ཟེར་ཏེ་ཡར་ལྷོད་པ་ཅིན་ཏེ་ཟངས་མདོག་དཔལ་ཞིང་ཁམས་ལུ་ལྷོད་ཅི་ཟེར། ཏེ་ཨ་ནི་སྦེ་རང་གི་དད་པ་མི་གིས་ཨ་ནི་བསྐྱེད་དགོ་གསུངས་པ། ཨ་ནི་འབདཝ་ད་ལུ་དུས་རབས་དགུ་པ་ནང་ལུ་གུ་རུ་རིན་པོ་ཆེ་གིས་སྦས་གནས་ཁྱད་པར་ཅན་ཅིག་སྦེ་གནས་བྱིན་གྱིས་བརླབས་ཚར་ཞིནམ་ལས་མཁའ་འགྲོ་གིས་ལེགས་སོ་བཀྲ་ཤིས་པ་ལ་ཕུལ་ཏེ་ཡོད་ལགས། ཨ་ནི་བཀྲ་ཤིས་ཁ་དར། བཀྲ་ཤིས་ཁ་དར་ལགས། ཨོ་བཀྲ་ཤིས་ཁ་དར། ལགས། མཁའ་འགྲོ་གིས་ཕུལ་ཏེ་ཡོད་ལགས། ལགས། ཟེར་ནི་མེད་ལགས། ཏེ་ཨ་ནི་ལུ་ཏེ་ཨ་ནི་འདི་ག་ཅི་སྨོ་ཟེར་གསུངས་གསུངསམ་མས། སྐྱབས་རྗེ་འབྱོནམ་ད་ལུ་ཏེ་སྐྱབས་རྗེ་ལུ་ཞུ་ཞུཝ་མས། ཁོང་གིས་ཨ་ནི་འདི་མཁའ་འགྲོ་གི་བཀྲ་ཤིས་ཁ་དར་ཕུལ་ཕུལཝ་ཨིན་ཟེར་ཞུཝ་ད་ལུ་ཏེ་ཁ་དར་མགུ་ཏོ་ག་ར་སྐམ་སྦེ་ཨེམ་ཅིག་ལེབ་ད་ནུག། ཏེ་དེའི་ནང་དེ་གི་ལས་མར་ཚེ་ཆུ་འབབ་ནི་པ་ཨ་ནི་མེདཔ་སྦེ་ཏེ་ཨ་ནཱ་ལས་མི་ག་མི་མགུ་མི་ག་ར་གཟིགས། ཨ་ནི་སྦེ་ཏེ་ཉམས་དུ་མེད་དེ་ཟེར་མ་ཅིག་གསུངས་ཡི་ལགས། ཏེ་ཨ་ནཱ་ལས་པན་ཆབ་ཤ་ཤ་ཨིན། ཨ་ནི་ལགས། ཧེ་མ་འདི་ཟེར་ནི་ཨ་ནཱ་ལས། ལགས། ཟེར་ནི་མེད་མི་འདི་ཨ་ནཱ་ལས་པན་ཆབ་ཤ་ཨིན། ལགས་ལགས། ཨ་ནི་ཁ་འདི་ཨ་ནི་སྦེ་ཨིན་པ་ལགས། ཧེ་མ་དང་པ་ཡར་སྦེ་ལྷ་ས་བསམ་ཡས་ལུ་མི་འགྱུར་བརྟན་པ་གཙུག་ལག་ཁང་བཞེངསམ་ད་ལུ་ཏེ་རྒྱལ་པོ་དཀར་པོའི་ལཱ་འབདཝ་ད་ནག་པོ་བདུད་སྦེ་གངས་ཅན་གྱི་བདུད་ཚུ་གིས་ཆོ་འཕྲུལ་རྐྱབ་བཞེངས་མ་སྟེར་བར་ཏེ་ཨ་ནི་འབདཝ་ད་ལུ་ཏེ་གུ་རུ་རིན་པོ་ཆེ་ཡར་གདན་འདྲེན་ཞུ་ཞིནམ་ལས་ཏེ་ཡར་སྦེ་གངས་ཅན་གྱི་བདུད་ཚུ་དམ་བཏགས་བཏགསཔ་མས་པ། གུ་རུ་རིན་པོ་ཆེ་གིས་བདུད་ཚུ་དམ་བཏགསཔ་ད་ལུ་ཏེ་ཨ་ནི་བདུད་ཀྱི་གྲལ་ཁ་ལས་བདུད་གདུག་པ་ཅན་ཏིག་པ་ར་ཙ་ཟེར་མི་འདི་གིས་གུ་རུ་རིན་པོ་ཆེ་གི་བཀའ་དང་གདམས་ངག་ལུ་མ་གནས་པར་སྦེ་ལས་མར་འདྲོག་འཛུར་སྦེ་འོང་ཡི་ཟེར་མས། འགྱོ་དགོ་འོང་མས་ཁོ་ལགས། ཏེ་ཨ་ནི་འབདཝ་ད་ལུ་གུ་རུ་རིན་པོ་ཆེ་གིས་ཡར་ཁོ་ར་གིས་སྦེ་ལྷ་ས་བསམ་ཡས་ལུ་མི་འགྱུར་བརྟན་པ་འདི་གཙུག་ལག་ཁང་ག་ར་བཞེངས་གྲ་སྒྲིག་འགྱོ་ཚར་ཞིནམ་ལས་ཏེ་གུ་རུ་རིན་པོ་ཆེ་གིས་ཐུགས་བཞེད་ཅིག་གནང་གནངམ་མས་པ། ད་ཨ་ནཱ་ལས་མར་འགྱོ་འགྱོ་མི་འདྲེ་གདུག་པ་ཅན་ཏིག་པ་ར་ཙ་འདི་གིས་མ་འོངས་པ་ལུ་བསྟན་པ་དང་སེམས་ཅན་ལུ་གནོད་པ་སྦོམ་ཅིག་ར་བཀལ་ནི་ཨིན་མས་ཁོ་གིས་ཟེར། ད་ཁོའི་རྟིང་བདའ་འགྱོ་ཞིནམ་ལས་ཁོ་དམ་བཏགས་ཞིནམ་ལས་ཁོ་ཆེ་སྲུང་ཅིག་བཟོ་བཞག་དགོ་པས་ཟེར་ཐུགས་སྨོན་གནང་སྦེ་སྦེ་ལས་མར་བདའ་འགྱོཝ་ད་ལུ་ས་ཆ་ཨ་ནི་ཁར་ལྷོདཔ་ད་ལུ་ཏེ་ཨ་ནི་བདུད་ཏིག་པ་ར་ཙ་འདི་ཨ་ནི་རྡོ་གི་འོག་ལུ་ཡིབ་སྡོད་ནུག་ཟེར་གུ་རུ་རིན་པོ་ཆེ་གིས་མཁྱེན་མཁྱེནམ་མས་པ། ཏེ་ཨ་ནི་འདུག་ཟེར་མཁྱེན་ཞིནམ་ལས་ཏེ་གུ་རུ་རིན་པོ་ཆེ་ཡར་ཀ་པི་ལིང་བྱག་ཕུག་ལུ་སྒྲུབ་པ་གནང་གནངམ་མས། ཀ་པི་ལིང་བྱག་ཕུག་ལུ་སྒྲུབ་པ་གནངམ་ད་ལུ་ཏེ་ཁོ་གིས་ཤེས་ཤེསཔ་མས་པ། ཨ་ནི་བདུད་འདི་གིས་ད་གུ་རུ་རིན་པོ་ཆེ་ནཱ་ཕེབས་ཅི། ང་བཏུལ་བར་འོངམ་ཨིན་ཟེར། ཏེ་ཁོ་གུ་རུ་རིན་པོ་ཆེ་ག་ཅི་འབད་དོ་ག་ག་ཏེ་བཞུགས་དོ་ག་བལྟ་དགོ་པས་ཟེར། ཏེ་མར་རྡོ་གི་འོག་ལས་སྦེ་ཕྱི་ཁར་འཐོན་ཞིནམ་ལས་ལོང་ཞིནམ་ལས་བདུད་མས་པ་ཁོ། ཨ་ནི་ལོང་སྦེ་བལྟ་དོ་ཨིན་ཟེར་མས་པ། ཨ་ནི་བལྟ་དོ་ཚུལ་མས། ཨ་ནི་འབདཝ་ད་ལུ་ཀ་པི་ལིང་བྱག་ཕུག་དང་ཨ་ནི་ནཱ་གི་འདི་སྡོང་པོ་མས་པ། ཧེ་མ་ཨ་ནི་རྩིགཔ་དང་ཨ་ནི་ཤིང་ཚུ་མེད་དེ་སྡོང་པོ་ཁྲིག་ཁྲི་ཅིག་ཨིན་ཟེར་མས་པ་ལགས། ད་ཨ་ནི་ད་ནཱ་རྩིགཔ་དང་ཨ་ནི་གིས་འབད་མི་ཐོབ་མས་པ། ད་ཨ་ནི་བདུད་འདི་ཕྱི་ཁར་ལོང་བལྟ་དོ་ཨིན། ཁོ་འདི་བདུད་མས་པ་ལགས། ལགས་སོ། ཏིག་པ་ར་ཙ་ཟེར་མི་འདི་ཨ་ནི་མས། ད་གུ་རུ་རིན་པོ་ཆེ་ཀ་པི་ལིང་བྱག་ཕུག་ནང་ལུ་སྒྲུབ་པ་གནང་བཞུགསཔ་ད་ལུ་ཏེ་ཕར་ཨམ་མདོག་གསུམ་གྱི་ཨམ་ཚོང་དཔོན་ཅིག་མས་པ་ཨ་ནི་ལགས། མདོག་གསུམ་གྱི། ཏེ་མོ་གིས་ཤེས་ཤེསཔ་མས་པ། གུ་རུ་རིན་པོ་ཆེ་ནཱ་ཕེབས་ནུག་ཟེར། ཏེ་མོ་གིས་གུ་རུ་རིན་པོ་ཆེ་ལུ་ཐུགས་སྤྲོ་བ། ཏེ་ཆོ་འཕྲུལ་རྐྱབ་ཐུགས་སྤྲོ་སྦེ་སྦེ་དེ་ལས་ཐུགས་དམ་ལེགས་ཤོམ་སྦེ་གནང་མི་ཚུགས་ནི་དོན་དག་ལུ་མོ་འོངམ་མས་ནཱ་ལགས། ཏེ་ནཱ་འོངམ་ད་ལུ་ཏེ་གུ་རུ་རིན་པོ་ཆེ་མཁྱེན་མཁྱེནམ་མས་པ། མོ་ད་ལྷོད་ནུག་ཟེར། ཏེ་གུ་རུ་རིན་པོ་ཆེ་ཡར་ཐུགས་སྨོན་གནང་ཞིནམ་ལས་ཡར་ལས་མར་ཕྱག་འཁར་གཡུག་བཀོ་ད་ལུ་མགུ་ཏོ་ཕོག་ནུག་ལགས། ཕྱག་འཁར་འདི་གིས་ཁོ་ར་གུ་རུ་རིན་པོ་ཆེ་ཐུགས་སྨོན་གནང་ཞིནམ་ལས་ཕྱག་འཁར་གཡུག་བཀོ་ད་མགུ་ཏོ་ཕོག། དེ་ལས་ཨ་ནཱ་ལས་ཕྱག་རེ་གཡུག་བཀོ་ད་ཨ་ནཱ་ལས་སྐེད་པ་ལུ་གཏོགས། ཏེ་ཨ་ནཱ་ཁར་དམ་བཏགས་བཞག་བཞགཔ་ཨིན་ཟེར་མས་པ་ལགས། ཏེ་ཨ་ནཱ་མདོག་གསུམ་གྱི་ཚོགས་མི་ཡ། ཨོ་མདོག་གསུམ་གྱི་ཨམ་ཚོགས་མི་ཨིན་མས། ཏེ་ཨ་ནཱ་དམ་བཏགས་ཞིནམ་ལས་ཏེ་ད་རེས་ནངས་པ་ནཱ་གི་གནས་བདག་གི་གརལ་ཕྲེང་སྦེ་བསྐོས་བཞག་ནུག་མས་ལགས། ཨ་མ་དེང་གང་ན་ཡོད་པས་ལགས། མ་དེ་ནང་ལུ་ཚོགས་ཕུལ་ད་ལུ་ཚོགས་ཤ་ཉམས་མ་ཕུལ་མི་འགྱོ་ལགས། ཨེ་ལགས། ཚོགས་མི་གི་ཡོན་འདི་གིས། ཨེ་ལགས་ལགས། ལགས་དེང་གང་ན་ལུ་ལགས། ཨ་ནི་འདི་ལགས་ཕྱག་ན་རྡོ་རྗེ་གི་དགོངས་གཏེར་ཨིན་ལགས། ཕྱག་ན་རྡོ་རྗེ་གི་དགོངས་གཏེར་ཟེར་ཞུ་བ་ཅིན་ཁོ་ར་ད་སོ་དངོས་སུ་སྦེ་ནང་ན་གཏེར་ལས་སྦེ་བཞག་སྡོད་མས་པ་ལགས། ཕྱག་ན་རྡོ་རྗེ། ཨ་ནི་ལུ་དགོངས་གཏེར་ཟེར་ཞུ་མས། ཁོ་གི་བཟོ་རྣམ་འབད་བ་ཅིན་ཐུགས་རྫོགས་པའི་ད་ཨ་ནི་ཁར་ལྷོདཔ་ད་འབདན་ཏེ་གུ་རུ་རིན་པོ་ཆེ་བདུད་བཏུལ་སྦེ་བཞུགས་བཞུགསཔ་ནཱ་ལུ་ལགས། གུ་རུ་རིན་པོ་ཆེ་བདུད་བཏུལ་སྦེ་བཞུགསཔ་ད་ལུ་ཏེ་ཡར་བོད་ཀྱི་རྒྱལ་པོ་ཁྲི་སྲོང་ལྡེ་བཙན་གྱིས་ནང་ངམ་རྡོ་རྗེ་བདུད་འཇོམས་ཟེར་མི་འདི་ལུ་གུ་རུ་རིན་པོ་ཆེ་ལུ་ཆང་དྲངས་སྨ་རེ་ཟེར་ཆང་པ་ལང་རྐྱབ་ནུག། ཨ་ནི་མས་པ། མན་ཆད་བ་ར་གུ། མན་ཆད་བ་ར་གུ། བ་མི་རུ་ཆུ། ཨ་ནི་རུ་ཆང་དང་དེ་ལས་ཁྲོ་ཟམ་ཅིག་བསྐྱལ་བཏང་བཏངམ་མས་སྦེ་ལས་མར། ཏེ་ས་ཆ་ཨ་ནཱ་ཁར་ལྷོདཔ་ད་ལུ་གུ་རུ་རིན་པོ་ཆེ་ཆང་དྲངས་དྲངསམ་མས་པ། ནང་ངམ་རྡོ་རྗེ་བདུད་འཇོམས་ཀྱིས་ཆང་དྲངས་ཞིནམ་ལས་དེ་ལས་ཞལ་ལག་ཡོད་སྨོ་ལགས། ཨ་ནི་ཞལ་ལག་འདི་ཀ་པི་ལི་ནང་བླུགས་ཞིནམ་ལས་བདུད་རྩི་སྦེ་ཨ་ནཱ་ལུ་གཏེར་ལས་སྦེ་བཞག་སྟེ་ཡོད་ཟེར་མས་པ། བདུད་རྩི་སྦེ། ལགས་སོ། ཏེ་ཚེས་བཟང་དུས་བཟང་རང་སྐྱེ་བ་ལས་འཕྲོ་ཅན་གྱི་ཕོ་མོ་ཚུ་གིས་ཨ་ནཱ་ལས་མར་བདུད་རྩི་འབབ་ས་མཇལ་ཚུགས་ཟེར་མས་པ་ལགས། ཨ་ཚེ་སྔ་མའི་ལས་འཕྲོ་དང་ ཏེ་ཚེ་ལས་སོང་ཅིག་མེད་ཅིག་ལས་དེ་རིང་དང་པ་ཨ་ཙི་ཅིག་ཨ་ནི་འདུག་སྨོ་ལགས། ལགས་སོ་ལགས་སོ། ཨ་ནི་འདུག་ཏེ་ཆབ་ཨ་ཙི་ཙམ་ཅིག་རྐྱབ་ད་ཨ་ནི་ལགཔ་ཨ་ནི་དབུ་སྦེ་དྲིམ་ཧུམ་པ་ཅིག་ཆ་ནི་འདི་མིན་ནུག་པ་ལགས། ཨ་ཙི། དེ་ལུ་ས་ཆེན་འདི་ཨ་ནི་བྱོན་ནི་མེན་ན། མཚོ་སྐྱེས་རིན་པོ་ཆེ་ཨ་ནི་ན་ཅིག་འབག་ལགས། མཚོ་སྐྱེས་རིན་པོ་ཆེ་བྱོནམ་ད་ལུ་ན་ཨ་ནི་ཆང་འབག་ཅིག་འདི་ཚུ་འོང་པ། ཨ་ནི་ན། ཨ་ནི་ལགས། ཨ་ནི། མཚོ་སྐྱེས་རིན་པོ་ཆེ་མཚོ་སྐྱེས་རིན་པོ་ཆེ་ཆང་ཅིག་ཁོ་ན་ན། ཨ་ནི་ངོ་མ་འབག་པ་ན། ཨ་ནི། ལྕམ་ཉམས་མྱོང་ཉམས་མྱོང་འབག་པ་ན། ངོ་མ་ན། ཨ་ནི། དེ་ལས་ཁྲོ་ཟམ་འདི་ཨ་ནཱ་ཧ་ཡོད་དེ་ལས་འབད་བཞག་ཡོད་ཅི་མོ། ཁྲོ་ཟམ་འདི་ཁྲོ་ཟམ་འདི་ཨ་ནཱ་ཧ་ཡོད། ཏེ་ཨ་ནཱ་ཁ་གསེར་ཉ་ཕོ་མོ་གཉིས་དེ་ལས་འབད་དེ་ཡོད་ཅི་མོ་ལགས། གསེར་ཉ། གཅིག་གི་མཇུག་མ་ཨ་ནི་ཁ་ཨིན་ལགས། གཅིག་གི་མཇུག་མ་ཨ་ནི་ཁ་ཨིན། ད་ཨ་ནི་འབདཝ་ད་ཨ་ནི་ལྟ་བ་ལུ་འབད་ས་ཏེ་ད་ཅི་ཅི་ད་ནི་ཧ་ཅང་ཨ་ནི་གཉིས་ཡོད་ལགས། ད་ཨ་ནཱ་ལས་ཕར་སྦེ་མཇལ་བ་ཅིན་ཨ་ཕ་གུ་རུ་རིན་པོ་ཆེ་མཇལ་འོང་ལགས། མཇལ་འོང་ལགས། མཇལ་མཇལ་འོང་ལགས། མཇལ། ཨ་ཡ་རྡོ་དཀརཔོ་འདུག་མེན་ན་ལགས། ཨ་ནི་འོག་ལུ་མེ་ཏོག་ཁུ་ཁུ་འདུག་ཤིག་ལགས། ཨ་ནི་རྡོ་ཨ་ནི་དཀརཔོ་ཆུང་ཆུང་ལགས། ཨ་ནི་གུ་རུ་རིན་པོ་ཆེ་ཞལ་ཨིན་ལགས། ཏེ་ཨ་ནི་བར་ན་ལུ་འདུག་མེན་ན་ལགས། ཕྱག་ཨིན་ལགས་ཕྱག། དེ་ལས་མར་འོག་ལས་འདུག་མེན་ན་པུས་མོ། ཨོ་ལགས་སོ་ལགས་སོ། ཨ་ནི་འདི་པུས་མོ་ཨིན་ལགས། སྦུག་ན་ཡི་ཕྱག། བར་གྱི་པུས་མོ་ཡར་གྱི་ཞལ། ཡར་གྱི་དཀརཔོ་འདི་བུདྡྷ་བ་དན་ཡར་གྱི་བ་དན་ལགས། ཨ་ནི་འབདཝ་ད་ལུ་རྡོ་རྗེ་སྐྱིལ་ཀྲུང་ནང་བཞུགས་བཞུགསཔ་ཨིན་ལགས། ཨོ་རྡོ་རྗེ་སྐྱིལ་ཀྲུང་ནང་བཞུགས་བཞུགསཔ་ཨིན། ལགས་སོ། ཏེ་ལྟ་མ་ཨ་ནི་རྡོ་རྗེ་སྐྱིལ་ཀྲུང་བཞུགས་མི་ག་ཏེ་བཞུགས་ཨ་ནི་ལྟ་མ། ད་ཨ་ནི་ཁར་ཡོད་ཨ་ནི་ཁར་འབད་བ་ཅིན། ད་ཨ་ནཱ་ལྷོདཔ་ད་ལུ་ཏེ་གུ་རུ་རིན་པོ་ཆེ་སྒྲུབ་པ་གནང་བཞུགས་བཞུགསཔ་མས་པ་ལགས། ཏེ་གུ་རུ་རིན་པོ་ཆེ་སྒྲུབ་པ་གནང་སྦེ་བཞུགསཔ་ད་ལུ། ཏེ་ཡར་བོད་ཀྱི་རྒྱལ་པོ་ཁྲི་སྲོང་ལྡེ་བཙན་སྐུ་སྙུང་སྟེ་གི་ལཱ་ཁག་སྦེ་བཞུགས་བཞུགསཔ་མས་ལགས། ཏེ་ལཱ་ཁག་སྦེ་བཞུགས་ཞིནམ་ལས། ཏེ་ཡར་ལས་མར་རྒྱལ་པོ་གི་ཕྱག་ཞུ་པ་ཅིག་ནཱ་ལུ་གུ་རུ་རིན་པོ་ཆེ་ལུ་ཞུ་བ་ཕུལ་བཏང་བཏངམ་མས་པ། རྒྱལ་པོ་གི་ཚེ་སྲོག་ཨ་ཙི་ཡར་སེང་ནི་གི་དོན་དག་ལས་ཞུ་བ་ཕུལ་བཏང་བཏངམ་མས་པ་ནཱ་ལུ་ལགས། ཏེ་ཨ་ནི་ཕྱག་ཞུ་མི་འདི་གིས་ནཱ་འོང་ཞིནམ་ལས་རྒྱལ་པོ་ལུ་ཞུ་ཞུཝ་མས། གུ་རུ་རིན་པོ་ཆེ་ལུ་ཞུ་ཞུཝ་མས་པ། བོད་ཀྱི་རྒྱལ་པོ་ཁྲི་སྲོང་ལྡེ་བཙན་སྐུ་སྙུང་སྟེ་ལཱ་ཁག་འདུག། སྙུང་གཞི་རིམས་འདི་མི་དྲག་པས། ཏེ་ཚེ་སྲོག་ཡར་སེང་ནིའི་དོན་དག་ལས་ཞུ་བ་ཕུལ་བཏང་ཡི་ཟེར་ཞུ་ཞུཝ་མས་པ་གུ་རུ་རིན་པོ་ཆེ་ལུ། ཏེ་ཨ་ནི་ཞུཝ་ད་ལུ་གུ་རུ་རིན་པོ་ཆེ་གི་ཕྱག་ཞུ་པ་ཨ་ཙརྱ་ས་ལི་ཟེར་ཅིག་ཡོདཔ་མས་པ་ལགས། ཏེ་གུ་རུ་རིན་པོ་ཆེ་ཨ་ནི་གསུངས་གསུངསམ་མས། ཨ་ཙརྱ་ས་ལི་ཁྱོད་དྲག་པོ་མ་རུ་ཏི་ཁར་སོང་ཞིནམ་ལས་མར་ལས་ཚེ་བུམ་པ་ཅིག་ལེན་པར་ཤོག་གསུངས་གསུངསམ་མས་པ། ཏེ་ཨ་ཙརྱ་ས་ལི་མར་སོང་མར་ལས་ཚེ་བུམ་པ་ལེན་པར་ནཱ་ལྷོདཔ་ད་ལུ་ཏེ་ཡར་བོད་ཀྱི་རྒྱལ་པོ་འདི་ཞིང་ཕེབས་སོངམ་མས་པ་ལགས། ཏེ་བོད་ཀྱི་རྒྱལ་པོ་འདི་ཞིང་ཕེབས་ཞིནམ་ལས་ཏེ་གུ་རུ་རིན་པོ་ཆེ་གིས་ཐུགས་བཞེད་གནང་གནངམ་མས་པ། ཨ་ནི་ཚེ་གི་བུམ་པ་འདི་མ་འོངས་པ་བསྟན་པ་དང་སེམས་ཅན་གྱི་དོན་ལས་དགོ་ནི་ཨིན་མས་ཟེར་ཐུགས་སྨོན་གནང་ཞིནམ་ལས་ཏེ་ཨ་ནི་དགོན་པ་ནང་ལུ་གཏེར་ལས་སྦས་བཞག་སྟེ་ཡོད་ཟེར་མས་པ་ཚེ་བུམ་པ་ལགས། ཏེ་ཚེས་བཟང་དུས་བཟང་ཨ་ནི་ལས་འབབ་མི་ཆུ་འདི་ཚེ་བུམ་པ་ནང་ལས་འབབ་མི་འབད་ནི་ཚེ་ཆུ་ཨིན་ཟེར་མས་པ་ལགས། ཏེ་ཉུང་ཤས་ལས་མི་འོང་ཟེར་མས། ཚེ་བུམ་པ་ནང་ལས་འབབ་མི་ཆུ་འདི་ཚེ་ཆུ་ཨིན་ཟེར་མས། ཏེ་ཨ་ནི་ཁ་ལུ་རེག་པ་ཅིན་ཏེ་རང་ཚེ་རིངམོ་སྦེ་སྡོད་འོང་ཟེར་མས་པ་ལགས། ཨ་ནི་སྐབས་སྐབས་འབབ་ནི་ཡོད་ནི་ལགས། ལགས་སོ་ལགས། ཨ་ཙི་རེ་ཁ་ཨ་ནི་འདི་ཨ་ཙི་ཨ་ནི་སེང་སེང་བྱིན་འོང་ལགས། ཁྲེ་ཁྲེ་བྱིན་འོང་། མར་འདི་འབད་ནི་འདི་ཟླཝ་གཅིག་ཚར་གཅིག་གཉིས་མ་མི་བྱིན་མས་ལགས། ལགས་སོ། ད་ཨ་ནི་ཁ་འདི་ཨ་ནི་ལགས། ད་ཅི་ཨ་ཡ་བདུད་སྡིག་པ་ར་ཛ་གིས་ཁོའི་རྒྱབ་སྐུ་རྒྱབ་ཆུ་འདི་བཏོན་བཞག་ནི་མེན་ན་ལགས། ཨ་ནི་འདི་ད་གུ་རུ་རིན་པོ་ཆེ་གིས་བདུད་འདི་ཞེ་སྡང་ང་རྒྱལ་ལང་བཅུག་ནིའི་དོན་དག་ལས་ཏེ་གུ་རུ་རིན་པོ་ཆེ་གིས་ཁོ་ར་གི་རྫུ་འཕྲུལ་གྱིས་འབད་ཞིནམ་ལས་ཏེ་ཁོ་གི་དབུ་ཞྭམོ་འདི་ཕར་ཕྱི་ཁར་རྡོ་གཅལ་སྦུག་ན་ཡོད་པས་ལགས། འོ་ཆུ་ལུའི་རྒྱལ་པོ་ཕུལ་ཕུལ་དབུ་ཞྭམོ་སྦེ་བཞག། ཨ་ནི་བཞེས་ཞིནམ་ལས་ཏེ་གུ་རུ་རིན་པོ་ཆེ་ཁོ་ར་གི་རྫུ་འཕྲུལ་གྱིས་སྦེ་སྦོམ་སྦེ་བཟོ་སྦེ་ལགས། དབུ་ཕྱི་ཁར་བཏོན་ཏེ་ཏེ་ཁོ་གི་སྐུ་རྒྱབ་མ་ནི་ལགས། ལགས་སོ། ཨ་ནི་ག་ཡ་ཨོ་བདུད་ཀྱི་ཆུང་ཀུ་བཏོན་ནུག་མོ་ཤིག་ལགས། ལགས་སོ། ཏེ་གུ་རུ་རིན་པོ་ཆེ་ནཱ་སྦོམ་སྦེ་བཏོན་བཏང་ཡོད་པ་ཏེ། ཨ་ནི་སྦོམ་སྦེ་བཏོན་ཞིནམ་ད་ལུ་ཟེར་བྱ་ཞུ་བའི་གཟི་རྣམ་འདི་ད་ནཱ་མཇལ་འོང་མེན་ན་རྡོ་རྗེ་སྐྱིལ་ཀྲུང་ལགས། ལགས་སོ། ཨ་ནི་བཟུམ་སྦེ་བཞུགས་བཞུགསཔ་མས་ཨ་ནཱ་ལུ་ལགས། ཏེ་ཨ་ནི་རྡོ་རྗེ་སྐྱིལ་ཀྲུང་ནང་བཞུགས་ཞིནམ་ལས་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཀྱི་དོན་དག་ལུ་ཐུགས་སྨོན་གནང་བཞག་སྟེ་ཡོད་མས་པ་ལགས། ད་མར་ཕར་ལས་ཕེབས་ཏེ་ཐོན་འོང་ལགས་ནི། ནཱ་གི་གུ་རུ་རིན་པོ་ཆེ་ཁོ་ར་གིས་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཀྱི་དོན་ལས་ཐུགས་སྨོན་གནང་བཞག་ནུག་པ། ཨ་ནི་རང་གིས་ཕྱག་འཚལ་ཏེ་སྨོན་ལམ་བཏབ་སྟེ་ནཱ་ལུ་ཡང་ནི་བཞུགས་ནི་ཡོད་ལགས། ལགས་སོ། གུ་རུ་རིན་པོ་ཆེ་གི་རྒྱབ་སྐུ་རྒྱབ། གུ་རུ་གི་སྐུ། ད་རྒྱབ་ལ་ལ་སོགས་ཁ་ཐོག། སྣ་ཚོགས་སྤྲུལ་པའི་